ଇ ବୁଆ, ତୁମେ ଏନ୍ତା କିର୍ଲାବ ବଲେ ମୁଇଁ କେତେବେଲେ କହେମି? ମତେ ବି କହବାର ମଉକା ଟିକେ ଦିଅ। ମୋର୍ ଗାଲି ସମସ୍ତେ ଜାନିଛ ତ କେନ୍ତା ଲାଗ୍ସି ଯେ? ମୋର୍ ଗାଲି ଦେଖବାର୍ କେ ଆଇଛ ତ? ଠିକ୍ ଅଛେ। ବଲେ ଟିଙ୍କୁ କେ ଏନ୍ତା ଗାଲି ଦେମି, ଏନ୍ତା ଗାଲି ଦେମି, ମାର୍ ବି ଦେମି, ଦେଖବ, ତୁମର୍ ଲାଗି ବୋଲି ଖାସ୍ କରି, ଦେଖବ ତ? ଦେଖିଛ ଭଲ୍ ମୋର୍ ବର୍ କେ କାଇଁ ଗଲା ଯେ? ଦେଖିଛ? କାଇଛେ? କେନ୍ ଆଡ଼େ, କେନ୍ ଆଡ଼େ ତ? ମୋର୍ ବର୍ ପିଇ ଯାଇଛେ, ବୁଝଲା ତ? କାହାକେ ମୋର୍ ବର୍ ବୋଲି ଦଉଛ ବୋଲଛେଁ? ମୋର୍ ଗୁଟେ ବୋଲି ବର୍ ଯେ, ନାଇଁ ଜାନି, ଏ କଲିଆଟା ଯେନ୍, ଖେଡ଼ ଖେଡ଼ ହେଇକରି। ତାର୍ ତ ପିଇବାର୍ ଥି ଉସ୍ତାର୍ ନାଇଁ ନ। ଘରେ ରହେ ନାଇଁ ଥାବେ। ପିଇ ଯାଇଛେ, ବୁଝଲ ତ? ବେଲେ ଡାକମି? ଡାକମି କି ନାଇଁ ଡାକେଁ? ଡାକମି କି ନାଇଁ ଡାକେଁ? ବେଲେ ପହେଲା ଗାନା ଗାଇବାର୍ ପଡ଼ବା। ଗାନା ଗାଇଲେ ଯାଇ ଆଏସି, ନାଇଁ ତ ନାଇଁ ଆସେ, ବୁଝଲ ତ? ଗାଇମି? କାହିଁ ଗଲା ବର ମୋର, କାହିଁ ଗଲା ବର ମୋର, କହ ଗୋ ମତେ, କାହିଁ ଗଲା ବର ମୋର। ଏ ମାମୁଁ କହ ଗୋ ମତେ, କାହିଁ ଗଲା ବର ମୋର। କାହିଁ ଗଲା ବର ମୋର, କାହିଁ ଗଲା ବର ମୋର, କହ ଗୋ ମତେ, କାହିଁ ଗଲା ବର ମୋର। ଏ ମାମୁଁ କହ ଗୋ ମତେ, କାହିଁ ଗଲା ବର ମୋର। ଏ ପିଏ ପିଏ କରି ମଦୁଆ ମାନକୁ କଲା ହତାଶ। ଦାରୁ ଥି ଭରିଛେ ମୋହନୀ ପାଶରେ, ମୋହନୀ ପାଶ। ଘେସରେଇ ଦେଲା ରେ ମଦବାଲି ମଦ ଗିଲାସ। ଉଣ୍ଡେଇ ଦେଲା ରେ ମଦବାଲି ମଦ ଗିଲାସ। ଦାରୁ ବାଲିର୍ ମହୁଲି ରସ, ମଦ ବାଲିର୍ ମଦ ଗିଲାସ। ଦାରୁ ବାଲିର୍ ମହୁଲି ରସ ରେ, ଦାରୁ ବାଲିର୍ ମହୁଲି ରସ। ଇ ବୁଆ, ଇ ବୁଆ। ପିଇ କରି ତ ମଲୁ। I am sorry, ବହୁ। ବହୁ? କେନ୍ ବହୁ ରେ? ତୁମେ ମୋର୍ ତଲିପଡ଼ାର୍ ବହୁ ଗୋ। ତଲିପଡ଼ାର୍ ବହୁ? ହଁ। ମୁଇଁ ତଲିପଡ଼ାର୍ ବହୁ ଏ? ହଁ, ତୁମେ ମୋର୍ ବହୁ ଲେଖେନ୍ ଦିଶୁଛ, ବହୁ। ଟିଙ୍କୁର କାଣା ଲାଗବା ମିଲି? କନିଆ ଲାଗବା କି ନି? ଇ ଛୁଆକେ ସୋର୍ ସୁପତ୍ ବି ନାଇଁ ନ, ପିଇ କରି ପଲେଇ ଆଇଛେ ନାଇଁ କେଁ? ମୋର୍ କନିଆ ଏନ୍ତା ନା ଦିଶେ ହୋ। ମୋର୍ କନିଆ ବିଲକୁଲ ନା ଦିଶେ ଏନ୍ତା, ବୁଝଲ? ମୋର୍ କନିଆକେ ଦେଖଲେ ନା କେଁ ତୁମେ ଭାତ୍ ନା ଖାଅ। ମୋର୍ କନିଆକେ ଯଦି କୁକୁର ଦେଖବା ନେ କେଁ ତାର୍ ମୁହେଁ ମୁତି କରି ପଲେଇ ଯିବା, ହେନ୍ତା ଦିଶସି ମୋର୍ କନିଆ। ଇଟା ମୋର୍ କନିଆ ହେଇଥିବା ବୋଲଛ? ବିଲକୁଲ ନୁହେଁ। ପହେଲା ନିଜକେ ଦେଖ, ତାପରେ ମତେ କହେବ, ବୁଝଲ ତ? ମୋର୍ ସରି ବି ନାଇଁ ପାର, ମୋର୍ ଚପଲର ବି ସରି ନାଇଁ ପାର। ଏ, ଇ ମାରଟା ଲେକିନ୍ ମୋର୍ କନିଆ ଲେଖେନ୍ ଲାଗଲା। ନା, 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 ତୁଇ ମୋର୍ କନିଆ ହୋ, ତୁଇ ମୋର୍ କନିଆ ହୋ। ଏଛିନି ମାନଲ? ହଁ, ମାନଲି। ବହୁ କାଁ ସେଟା ବୋଲୁଥିଲ? ଆରେ ତୁଇ, ନା, ନା, କାଣା କି ସବୁବେଲେ ମୋର୍ ବହୁ ମାନକୁ ଦେଖୁଥିସି କି ନି, ବେଲେ ତୁଇ ବି ମୋର୍ ଆଖି ବହୁ ଲେଖେନ୍ ଦିଶଲୁ। ବହୁ ମାନକୁ ଦେଖୁଥିସ? ହଁ। ମୋର୍ ସାମନା ଦିବାର କହୁଛ ଏନ୍ତା, ତମକୁ ଲାଜ ସରମ ନାଇଁ ଲାଗବାର? ଆରେ ଟୁକେଲ ମାନକୁ ଦେଖଲେ କାଁ କହୁଛୁ, ବହୁ ମାନକୁ ଦେଖଲେ ଫେରି ତୁଇ କହୁଛୁ, ମୁଇଁ କାହାକେ ଦେଖମି କହ? ମୋର୍ କିସ୍ମତ ଫୁଟାଟା, ଅଲଯୁଗୀୟ ଘଇତା ଗୁଟେ ପାଇଛେଁ। କହ ନାଇଁ ନ, ପିଟି ପିଟି ପୁରା ସାରି ଦେମି, ବୁଝଲୁ ତ? କନିଆ, ତୁଇ ଯେନ୍ତା ପିଟଲୁ ନ ନେ କେଁ, ମୁଇଁ ଯଦି ପିଟଲେ ନେ କେଁ ସିଝି ଯିବା, ବୁଝଲ? ଆହୋ, ଦେଖ, ହାଡ଼ ଖଣ୍ଡେ ଖାଲି ଧରିଛେଁ, କେଭେ ବି ମୁଟା ନାଇଁ ହେଇପାରବାର। ଏନ୍ତା ମାଝିନୁ ଯଦି ସବୁବେଲେ ତୁମେ ମାଡ଼ ଖାଇବ, କେଭେ ମୁଟାବ କହ ତ? କନିଆ ଫେରି ବାଢ଼ୁନ୍ତି ପିଟୁଛେ ମତେ। ଏ, ପିଟମି, ଆଉ ପିଟମି, ବୁଝଲ ତ? ଯେତେ ପିଇବ ହେତେ ପିଟମି, ବୁଝଲ? ଆଠ କାଲି 12 ମାସି ପିଇ କରି ଆଇ ମରଛେ ଆର୍ ବାଢ଼ୁନ୍ତି ପିଟୁଛେ ମତେ ପରେ। ହେଁ? ନାଇଁ ପିଟଲେ ତ କାଣା ଚୁମା ଦେମି? କାଣା ବୋଇଲୁ? ନାଇଁ ପିଟଲେ ତ କାଣା ଚୁମା ଦେମି କେଁ ବେ? ଉଇ ମା, ମତେ ଚପକଲା ଚୁମାଟେ ଦେଲା, ଇ ମଲମଲିଆ ସମ୍ବଲପୁରିଆ। ଉଇ ମା, ମତେ ଚପକଲା ଚୁମାଟେ ଦେଲା, ଇ ମଲମଲିଆ ସମ୍ବଲପୁରିଆ। ମଲମଲିଆ ସମ୍ବଲପୁରିଆ? ହଁ। ମତେ ତ ଡାଉଟ ଲାଗଲାନ। ମୋର୍ ବର୍ ତ ଇନ୍ତାଟେ ଲେଖା ଲାଗଲାନ ମତେ। ସମ୍ବଲପୁରିଆନ ବୋଲବାର କଥା, ସମ୍ବଲପୁରିଆ ବୋଲୁଛେ, ଦେଖୁଛ ତ? ए, मैं ଷଣ୍ଢ हूँ। ଟିକେ କେନ ପିଆ ଦିଆ ହୁଁ, ନାହେଲେ ମୁଇଁ ଷଣ୍ଢ ହୁଁ। ଆଏ କି ନି କହ? ପୁରା ଷଣ୍ଢ ହେ ତ। तुम ଷଣ୍ଢ हो ବେଲେ मैं बलद हूँ। ଆଏ, ଆଏ, କାଣା ଆଏ? मैं ଷଣ୍ଢ हूँ ବେଲେ ତୁଇ ଷଣ୍ଢି ହେ। ତୋର ବୁଆର ମୁଡ ହେ। କାହିଁ ଯାଇଥିଲୁ ବତା? କାହିଁ ଯାଇଥିଲୁ ବତା? ସମ୍ମାନ ନାଇଁ ଦିଆର, ପୁରା ପିଟି ପିଟି ସାରିଦେମି ପୁରା। କାହିଁ ଯାଇଥିଲି? ହଁ। ଅଫିସ ଯାଇଥିଲି। କେନ୍ ଅଫିସ? ମଦ ଭାଟି। ମଦ ଭାଟି ତୁମର ଅଫିସ? ଆମର ମଦୁଆ ମାନକର ଅଫିସ ମଦ ଭାଟି ହେ। ସକାଲେ ଆର୍ ସଞ୍ଜେ ଦୁଇଥର, ବେଶୀ ନାଇଁ। କାଲି ଯିମୁ, ହାଜରା ପକେଇଦେମୁ, 50, 100, 200 ଯାହା ପିଇବାର କଥା ପିଇଦେମୁ, ପଲେଇ ଆମୁ। ତୋର ଦିହେ ପରେ, ହରେ ରଖିଆ, ତୋର ଦିହେ ପରେ ଇଜତ ନାଇଁ ନ ରେ, କଡ଼ଛୁଆ କାଏ ବୁଲୁଛୁ ମଦ ଭାଟି ନ। ତୋର ଦିହେ ପରେ ଇଜତ ନାଇଁ ନ ରେ, ଗାଡ଼ଛୁଆ କାଏ ବୁଲୁଛୁ ମଦ ଭାଟି ନ। ସାରି ଦେଲାନ ମତେ, ଜାଣିଛ ତ? ସକାଲୁ ବେଲ ବୁଡ଼ା ତକ ମଦ ପିଉଛେ, ଘରେ ଘାଏ ବି ନାଇଁ ରହେବା। ଏ ତୁଇ ଟିକେ ରହ, ତୁଇ ପାରବୁ ବେଲେ ହେତି ପିଠ ପଛକେ। କାଏଁ ତୁଇ ବଣ୍ଡେଇ ଜନ ଗନ୍ଧି ଗନ୍ଧି ଯାଉଛେ, ସେ ସବୁବେଲେ ସେ ନାକେ ଠୁଟୁଛେ ମୋର୍। ଠିକ୍ ହେଇଛେ। ମାର୍ ଖାଇବାର ଜରୁରୀ ହେ, ନାଇଲେ ମଦ ପିବାର ନାଇଁ ଛାଡ଼ ତୁମେ, ବୁଝଲ? ଛାଡ଼, ଛାଡ଼, ଇନ୍ତା କନିଆ ପାଇକରି ନା କେଁ? ଇନ୍ତା କନିଆ ଭଗବାନ କାହାକେ ନା ଦଉ ରେ ଭାଇ, ବୁଝଲ ନା କେଁ? ଇତାକେ ମୁଇଁ ଛାଡ଼ମି, ଆଉ ଇତା ନା କେଁ ଅଲଗାଟା ଗୁଟେ ସେଟିଂ କରମି। ମୋର୍ ଲେଖେନ୍ କନିଆ ସବ୍ ଚାହେସନ୍, ଦେଖବ, ଚାହେସ କି ନି ତୁମେ ମାନେ? ହଁ ବୋଲଛନ୍, ଦେଖଲ? ଦୁଇଟା ବିହା ହେମି, ଦୁଇଟା ବିହା ହେମି, ବିହା ହେମି କି ନି? ଇ କନିଆକେ ଛାଡ଼ମି, ଦୁଇଟା ବିହା ହେମି। ଆରେ ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମି ଛତା, ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମି ଛତା। ମୋଟ କାଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଏଝିର୍ ଘଏତା। ମୋର୍ ତ କାଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଏଝିର୍ ଘଏତା। ସତେ ବିହା ହେଇଗଲୁନ ନାଇଁ? ଯୁଡ଼େ ମାଏଝିର୍ ଘଏତା ବୋଲି ଦଉଛୁ ଯେ, ଗୁଟେ ବୋଲି ମୁଇଁ ହିଁ ଆଏ, ବୁଝଲୁ ତ? ଛାଡ଼, ଛାଡ଼, ତୁଇ କାଁ ହେଲେ ଯେ ନାଇଁ କାଁ, ତାକର୍ ଘରକେ ଯେତେବେଲେ ମୁଇଁ ଘର ଦେଖି ଯାଇଥିଲି, ତାର୍ ବହେନ ବଢ଼ିଆ ସୁନ୍ଦର ଦିଶୁଥିଲା। ରହ ତ, ରହ ତ, ରହ ତ। ଯଦି ତୁଇ ଆର୍ ଗୁଟେ କନିଆ ଆନବୁ, ବେଲେ ମୁଇଁ ଚାରଟାକେ ବିହା ହେମି। ଆର୍ ତୋତେ ବିଷ ଦେଇକରି ମାରମି। ତାପରେ କାଁ ବୋଲମି ଜାନଛୁ? ଓ, କିଏ କିଏ ଅଛ କାଁ ଚାରଟା? ଫରମ ପକେଇ ଦିଅ। ବିହା ହେମି, ବିହା ହେମି, ଚାରଟାକେ ବିହା ହେମି। ବିହା ହବ କି ନି କହ? କିଏ କିଏ ବିହା ହବ ଦେଖି ହାତ ଟେକେଇ ଦିଅ। ବିହା ହବ ତ? ନାଇଁ, ନାଇଁ, ତମକୁ ମାନକୁ ନାଇଁ ବିହା ହେମି, କାହାକେ ବିହା ହେମି, ମୁଇଁ ଖୁଜି ସାରିଲିନ। କାହିଁ ଗଲେ ଗା? ଏବେ କେନ୍ ଆଡ଼େ ଗଲେ? ଏ ବୁଆ, ସବୁ ଆଡ଼େ, ତୁମର ଆଡ଼େ କିଏ କିଏ ଅଛ ଭାଇ? ଏ ଦେଖ, ଇଆଡ଼େ ଦେଖ, ଇ ମୁଡ଼ୁନୁ ସେ ମୁଡ଼ ତକ ଲାଗିଛନ୍ ଦେ। ଯେ କାଁ ହେଲା? ପଟେ ନା ପଟେ ହେଲା ଯିଏ ମତେ ବିହା ହେବା। ଯେ ମୋର୍ ଲକ୍ଷ୍ମଣ ଦାଦା ମୋର୍ ଲାଗି ସେଟିଂ ନା କରିଦିଅନ୍ତ ଭାଇ। ଦାଦା କରିଦେବ କି ନି? ଆର୍ ସୋ ସୋ ଜାନିଛନ୍। ବେଲେ ମୁଇଁ ବି କମ୍ ସେ ଦାଦା ବୋଲସି, ମୁଇଁ ବି ତ ଦାଦା ବୋଲସି, ମୋର୍ ଲାଗି ବି ସେଟିଂ କରବ ଦାଦା, ହେଲା? ତାରପରେ ଶୁନ୍, ତୋତେ ବିଷ ଦେଇକରି ମାରମି, ଆର୍ ଗୁଟେକେ ବିହା ହେମି, ତାପରେ କାଁ ବୋଲମି ଜାନଛୁ? କାଁ ବୋଲବୁ? ଘଏତା ମଲେ ଅଛେ ଦିଅର। ହଁ, ହଁ, ଘଏତା ମଲେ ଅଛେ ଦିଅର। ଘଏତା ମଲେ ଅଛେ ଦିଅର। ହଁ, ହଁ, ଘଏତା ମଲେ ଅଛେ ଦିଅର। କେନ୍ତା ମାଏଝିଟେ ହେଇଥିବା ଭାବ ତ ହୋ, ଆଁ? ନିଜର ଘଏତା ଥୁନ୍ ଥୁନ୍ ନେ କାଁ ଘଏତା ମଲେ ଅଛେ ଦିଅର ବୋଲଛୁ। ମାନେ ଇ ଜଲଦି ଚାହୁଁଛେ କି ନେ କାଁ, ଇ ଜଲଦି ମରି ମୁରା ଯାଏତା ନେ କାଁ ବିଧବା ଭତ୍ତା ପାଏତା। ୟେସ୍, ପୁରା 100% ରାଇଟ୍ ଆଏ। ଶଲା। ବିଧବା ଭତ୍ତା ପାଏମି ମୁଇଁ। ଖାଲି ପିଇଲେ କାଣା, ମୁଇଁ ଖାଲି ଟିକେ ମଦ ଟିକେ ତ ପିଉଛେଁ। ମଦ ପିଇବାରଟା କାଣା ଭୁଲ ଆଏ କାଁ କହ? ଆଁ? ଭୁଲ ନୁହେଁ ସେ। ମଦ ପିଇବାର ଭୁଲ ନୁହେଁ ସେ। କେନ୍ତା ଭୁଲ ଆଏ? ଆ ଦେଖ, ପୁଲିସ ମାନେ ଅଛନ୍ କି ନି, ପୁରା କହିଦେମି ବେଲେ କଲେ ପୁରା ସିଧା ଜେଲକେ ଯିବୁ, ବୁଝଲୁ? ଆର୍ ଚକି ପିସୁଥିବୁ ଇନ୍ତା ଇନ୍ତା। ବେଲେ ମଦ ପିଇଲେ ଆମେ ଜେଲକେ ଯିମୁ? ହଁ। ହଗୋ ମା ମାନେ, ମଦ ପିଇଲେ ଜେଲକେ ଯିବାର କଥା? ହଁ ବେଲେ ଗୋ। ଯଦି ମଦ ପିଇଲେ ଜେଲକେ ଯିବାର କଥା ବେଲେ ମଦ କାଁ ହେଲେ ଯେ ବନା ହଉଛେ? କାଁ ହେଲେ ଯେ ବନା ହଉଛେ? ତୁମେ ପିଇବ ବୋଲି ବନା ହଉଛେ, ନାଇଁ କାଁ? ହେଟା ପିଇବ ବୋଲି ତ କାଣା? ଶୁନ ତ, ମଦକେ କାଣା ଗାଧବ ବୋଲି ବନା ହଉଛେ? ମଦକେ ପିଇବ ବୋଲି ବନା ହଉଛେ। ଯାହା ପାରୁଛ ପିଅ। ଆରେ ବରୁଆ, ତୋର ଗୋଡ଼ ହାତ ଛିଡ଼ବା, ତୋର ପୋକ୍ ପଡ଼ବା ଯେ, ମରଣ ଖିଆ ମରବୁ ଯେ। ଆରେ ବରୁକିଆ, ତୋର ଗୁଡ଼ା ହାତେ ପୋକ୍ ପଡ଼ବା ଯେ। ଏ ଭଗବାନ, କେତେ କାଣା କହିଦେଲାନ, ଦେଖ ତ, ତୋର ଭଲ ଲାଗି କହୁଛେଁ, ବୁଝଲୁ? ଭଲ ଲାଗି ଭଲ ଲାଗି କହେଲେ ନା କାଁ ପାସ୍କେ ଆଏସନ୍, ଏନ୍ତା କହେସନ୍, ହଏ ଗୋ ଘଏତା, ଏନ୍ତା ମଦ ନା ପିଇବ ବୋଲସନ୍, ପିଟି ପିଟି କେ ଏନ୍ତା ବତାସି ଗୋ କହ ତ। लात के भूत बात से नहीं मानते, ବୁଝଲୁ ତ? ତୋର ବୁଆ ନାଇଁ ମାନତେ। ତୋତେ ଛାଡ଼ି କରି ତୋର ବହେନକେ ଆନମି, ମୁଇଁ ଡିସାଇଡ କରି ସାରଲିନ, ବୁଝଲୁ? ତୋତେ ଜଲଦି ଜଲଦି ଛାଡ଼ପତର ଦେମି। ଆର୍ ତୋତେ ଛାଡ଼ି କରି ତୋର ବିହାକେ, ତୋର ଦଦାକେ ବିହା, ସରି, ତୋର ଭାଇକେ ବିହା ହେମି। ଦେଖଲା, ଦେଖ, କେନ୍ତା ମାଇଝି ଦେଖ, ମୋର୍ ଦଦାକେ ପରି ବିହା ହେବା ରେ, ମୋର୍ ଦଦାକେ 150 ଶୂନ୍ୟ ବୋଲୁ ରେ କନିଆ। ତୁଇ ମୋର୍ ଭାଇକେ କେନ୍ତା ବିହା ହେଇ ପାରୁଛୁ ବେ? ଏ, କାଁ ଡରି ଯିମି ଭାବୁଛୁ କାଁ? ଓ ଶାଲି ଅଧା ଘରବାଲିଆ କି ନି? ଶାଲି ଯଦି ଅଧା ଘରବାଲିଆ, ତାକେ ଯଦି ଆମେ ପୁରା ଘରବାଲି କରିଦେଲା, କାଁ ଅସୁବିଧା ଅଛେ? କେନ୍ ଶାସ୍ତ୍ର ଥି ଲେଖା ହେଇଛେ ଶାଲି ଅଧା ଘରବାଲି ବୋଲିକରି କହ ତ? ତୁମେ କାଣା ଆ କରି କିନ୍ ଯାଉଛ? ହେଁ? ଏଥିର୍ ଲାଗି ମୁଇଁ ଆଇଛେ କାଁ? ତୁମେ ମୋର୍ ସପୋର୍ଟ ନାଇଁ କରବାର୍ ଯେ? ବେଶୀ ଗୁଟେ। ଆରେ ମୋର୍ ମା ବହେନ୍ ମାନେ ସପୋର୍ଟ କରବେ, କରବ କି ନି ଗୋ? ହଁ, ଦେଖଲା, କେନ୍ତା ହେଲା? କାଁ ବୋଲି ସପୋର୍ଟ କରବ ଗୋ ମା, ଟିକେ କହ ତ? ମଦ ନାଇଁ ପିଇବାର କଥା ବୋଲି କରି ନା ଗୋ। ତୁମେ ଭାବ, ମଦ ପିଇଲେ କେତେ ଭଲ୍ ଯେ। ଧର ଆମେ ତ ମଦ ପିଇ କରି ଶୁଇ ପଡ଼ମୁ, ମଦୁଆ ମାନଙ୍କର ନୁ ଧୁମ୍ ପଇସା ଥିସି, ଆରାମ ସେ ମାନେ ନେଇ ପାରବ କି ନି ପକେଟ ତୁ, ହେଟା ତୁମେ କେନ୍ତା ନାଇଁ ଭାବି ପାରବାର? ଆର୍ ଆମେ ଯେନ୍ ସୁରଷୋ ଡବା, ମସଲା ଡବା, ଆର୍ କାଁ କାଁ ଡବା ଥି ଯେନ୍ ରଖିଥିସୁ, ହେଟା ଯେନ୍ ନାଇଁ ମରସୁ, ହେଟା କେନ୍ତା ହେସି? ଆରେ କନିଆ ଶୁନ୍, ମଦ ପିଇବାର ଗୁଟେ ଫାଇଦା ଅଛି। କାଣା କହ ତ, ମଦ ପିଇଲେ କେବେ ବୁଢ଼ା ନା ହୋ। ବୁଢ଼ା ନା, 45 ବର୍ଷ ତ ମରିଯିମା ହୋ, ବୁଢ଼ା କେବେ ହେମା ହୋ? ହେନ୍ତା କେଁ? ବେଲେ ମୁଇଁ ବି ଟିକେ ମଦ ଟିକେ ଟିକେ ପିଇଦେମି ସିନା କାଏଲ୍ ଠାନୁ ନୁ, ମୁଇଁ ବି ବୁଢ଼ୀ ନା ହୁଏ। ଆଏ କି ନି ହେବା କି ନି କହ? ହେଟା ତ ଆମେ ଚାହୁଁଛୁ କି ନା କାଁ, ଆମର ଯେତେ ଲେଡିଜ ମାନେ ଅଛ, ସବେ ଟିକେ ମଦ ପିଅ, କେନ୍ତା ଲାଗ୍ସି ଯେ ଜାନ। ଛି, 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 ଲାଜ ସରମ ନାଇଁ ଲାଗବାର୍। ଦେଖ ତ, ନିଜର କନିଆ ପିଇମି ବେଲେ ହଁ ବୋଲଛେ ଯେ ଗାଁର ଛୁଆ ଯେ। ଆରେ ବଢ଼ିଆ। ଆରେ ଶୁନ୍ ତ, ମୁଇଁ ଆରାମ ସେ ବୋତଲଟେ ଧରି କରି ଆଇମି, ତୁଇ ଛାଲ ପୁଟା ଭାଜୁଥିବୁ, ଆରାମ ସେ ତୁଇ ପିଇମା, କେଡ଼େ ବଢ଼ିଆ ହେବା। ହଏ ରେ ଭିକାରୀ, ତୁଇ ବୋତଲ ଥି ପିଇସୁ ମଦ? ହେଁ? ବୋତଲ ଥି ମଦ ପିଇସୁ କାଏଁ? ଆରେ କନିଆ ର, ର, ତୁଇ ଚୁପ୍ ଥା। ମତେ ଯେନ୍ ଭିକାରୀ ବଏଲା, ଇ କନିଆ ଭିକାରେନ୍ ଲେକେନ୍ ଦିଶୁଛେ କାଏଁ ପଏଲା କହ? ମାତବର ଘର ଲେକେନ୍ ଦିଶୁଛେ କି ନି? ଇ କନିଆ ଲାଗି ମୁଇଁ କାଣା ନାଇଁ ଘିନିଦେଇ, ଇତା ଦେଖ ତ କେଡ଼େଟେ ଉଲେଇଛେ ଦେଖ। କେତେବେଲେ କାନ୍ ଛିଡ଼ି ଯିବା ଇତାର। ମୋର୍ ମନ୍, ମୋର୍ ମର୍ଜି, ତୋର ବୁଆର କାଁଟା ଗଲା? ତୋର ବୁଆର ସବୁ ଗଲା। ହଁ ତ କାଁଟା ହେଲା? ଏନ୍ତା ଟୁକେଲ ମାଝି ଗୁଟେ ଯେନ୍ ମତେ ଦେଇଛେ ନେ କାଏଁ? ଛାଡ଼, ଛାଡ଼, ମୋର୍ କିସ୍ମତ ଆଏ ଯେ ନେ କାଏଁ ଏନ୍ତା ମାଝିକେ ମୁଇଁ ସମ୍ଭଲେଇଛେଁ, ବୁଝଲ? ଏ ବାବୁ ମାନେ, ଯଦି କିଏ ମୋର୍ ମାଝିକେ କାଲି ନିଅ କାଲି ଯଦି ଦିନେ ସମ୍ଭଲେଇ ଦେବ, ଆର ଦିନ ହଗି ପକାବ। ବେଲେ ତୁମେ ହଗୁଛ କାଏଁ ସମ୍ଭଲେଇ କରି ମତେ? ମୁଇଁ ପାଇଖାନା ବନେଇଛେଁ ବୋଲି ନେ କାଏଁ ଟିକେ ଥାବ ପାଇଛେଁ, ବୁଝଲ? ଇ କନିଆର ମେଣ୍ଟେନାନ୍ସ, ତୁମେ ନେ କାଏଁ BMW ଗାଡ଼ି ପଛକେ ମେଣ୍ଟେନାନ୍ସ କରି ପାରବ, ଇ କନିଆକେ ମେଣ୍ଟେନାନ୍ସ କରି ନା ପାର, ବୁଝଲ? ହଁ, ହଁ, ହେଥିର୍ ଲାଗି ମୋର୍ ବୁଆକେ ତ ନାଇଁ କହନ। ମୁଇଁ ମାଗୁଥିଲି କିନି ଗାଡ଼ି, ନାଇଁ କାଏଁ? ହୋ, ଆଜ୍ଞା ମାନେ ଗୁଟେ କଥା କହୁଛେଁ, ରହ, ଇଆଡ଼େ ବି ଆଜ୍ଞା ମାନେ ଅଛନ୍। ଆଜ୍ଞା ମାନେ, ଆମେ ପିଲାମାନେ ଯେତେ ବି ମଦ ପିଇସ, ସତ୍ କହେବ ଗୁଟେ କଥା, ତୁମେ 10,000 ଟଙ୍କାର ମଦ ପିଇଲେ କେବେ କହିଛ କାହାକେ କି ଆମେ 10,000 ଟଙ୍କାର ମଦ ପିଇଛୁ ବୋଲି? ତୁମେ କହିଛ? ହେଲା, କେ ନା କହ, ମୋର୍ ମା ମାନକୁ ଖାଲି ଗୁଟେ କଥା କହେମି, ମା ମାନେ ସୁଭଦ୍ରା ଯୋଜନାର ପଇସା ପଡୁ କି ଯେନ୍ଥିର୍ ବି ପଇସା ପଡୁ, ଯଦି ତୁମର ହାତେ ଯଦି ଟଙ୍କା 5000 ଟଙ୍କିଆ ଯଦି ଶାଢ଼ୀଟେ ଘିନଛ, ଯଦି ତଲି ପରାର ଯଦି ମାଝିଟେ ଶାଢ଼ୀ ଘିନିଥିବା ଉପର ପରା ତକ୍ ନା କାଏଁ, ମିନିଟେ ଦି କଥା ପଲେଇ ଯାସି, ନା ରେ ସେ ତାର କନିଆ ପାଟ ଗୁଟେ ଘିନିଛି, ଯାସି କି ନି? ହଁ ତ ନାଇଁ ଯିବା କାଏଁ, ନାଇଁ ଯିବା କାଏଁ? ଆମେ ଭଲ୍ କାମ କରସୁଁ ବୋଲି ବୁଲି ବୁଲି ଲୋକକୁ କହେସୁଁ, ତୁମେ ତ ଖରାପ କାମ କରସ, ବେଲେ ତମକୁ ଲାଜ ନାଇଁ ଲାଗବା? ହେଁ? ଏ ବାବୁ, ଯଦି ପିଇବାରଟା ଖରାପ ହେ ବେଲେ ନାଇଁ କାଏଁ ଆମେ ନାଇଁ ପିଉଁ, ହେଲା? ଖରାପ ହେ ପିଇବାରଟା। ଆମେ ପାଏନ୍ ବି ନାଇଁ ପିଉଁ ତ। ପାଏନ୍ ପିଇବାରଟା କିଛି ନାଇଁ ସେ, ମଦ ପିଇବାରଟା ଖରାପ ହେ। ମଦ ଯେନ୍ଟା ପାଏନ୍ ହେଟା, ଆଏ କି ନାଇଁ? ଖାଲି ସେଥି ଟିକେ ଆଲକୋହଲ ଟିକେ ଜହ ମିଶୁଛେ, ହେତେ ତ। ଆରେ ପୁଆ ମିଶିଛି ଆଲକୋହଲ ପରେ। ତୁଇ ଯାହା ପିଟବୁ ପିଟି ଦେ ତ, ବୁଝଲୁ ନା କାଏଁ? ଏତେ ଲୋକର ସାମନା ଥି, ପୁଲିସ ଆଜ୍ଞାକର ସାମନା ଥି, ଆଜ୍ଞା। ଏ ଦେଖ, ଗୁଲଗୁଲା କରି ପିଟୁଛେ, ତୁମେ ନାଇଁ ଶୁନବାର ମୋର୍ କଥା, ପଲେଇ ଯାଉଛ। ନାଇଁ ଶୁନନ, ନାଇଁ ଶୁନନ। ମୁଇଁ ନିଆଁରେ ଅଛେଁ, ହେଥିର୍ ଲାଗି ନାଇଁ ଶୁନନ, ବୁଝଲୁ ତ? ତୁଇ କାଏଁ ନିଆଁ ଥି ଅଛୁ? ତୁଇ ଅନିଆଁ ଥି ଅଛୁ, ଇ ନିଆଁ ଥି ଅଛେ ହୋ। ଆଁ? ଖାଲି ନିଜର ଘେତାକେ କେ ପିଟସି କହ ତ ଶୁନ ତ। ଇହାଛିନି ନା କାଏଁ ଖାଲି ମତେ ପିଟବା। ଆର୍ ସାବିତ୍ରୀ ବ୍ରତ ଦିନ କାଁ ବଲବା ଜାନିଛ? ତୁମେ କାଣା ବଲସୁ ରେ? ତୁମେ ହିଁ ସ୍ୱର୍ଗ ମୋର। ତୁମେ ହିଁ ସ୍ୱର୍ଗ ମୋର, ତୁମେ ଦେବତା ମୋର, ତୁମେ ହିଁ ଶଙ୍ଖା, ତୁମେ ହିଁ ସିନ୍ଦୂର, ତୁମେ ହିଁ ସ୍ୱର୍ଗ ମୋର, ତୁମେ ଦେବତା ମୋର, ତୁମେ ହିଁ ଶଙ୍ଖା, ତୁମେ ହିଁ ସିନ୍ଦୂର। ହେଟା ଖାଲି କାଁ ହେଲେ ଯେ କହେସି ଜାନିଛ? କେନ୍ତା ଶାଢ଼ୀ ଗୁଟେ ଆଦାୟ କରମି। ନାହେଲେ ନେ କାଏଁ, ଯେ ନିଜର ଘେତାକେ ସାବିତ୍ରୀ ବ୍ରତ କରବା ଏନ୍ତା ନେ କାଏଁ, ବାଢ଼ୁନ୍ତି ପିଟବା କାଏଁ କହି ତାର ହାତ ଗୋଡ଼ ନାଇଁ ଛିଡ଼େ।